ሓይሳም ወሓይሳት ምተቅብለት ቴሌፍዝዮን ኤሪትርያ ቃዝር ሰላመትና ትከበተ ዲብ እምብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዓድ አነ። ከዘባ ዐበይ አርእሱ እግል አንብት። ዓደት ቀብር ነፈር ቅዱስ ሲኖዶስ ብፁዕ አቡነ ጴጥሮስ ዮም 22 ፌብርዋሪ ተመት። ዲብ እስብዳልየት ነቅፈ እግል ዝያድ 160 መዋጥን ዐመልያት ዕንታት። ልጅነት አከዶት ሕቁቅ ወአስረቶት ዐዋዲ ዴራይ አቅሊም ግብለት ማሕበር ጎማት ሰርገለ። ቅዋት ጀው ፓኪስታን ዲብ ሕዱድ ዐዳ ለክፍ ክም ወዴት ሕኩመት አፍጋኒስታን ሸኬት። ረኢስ ዶናልድ ትራምፕ ዲብ ፈርያት ቅሩሩ ለዐለ ጀማርክ ዲብ 15 ምእተይት ክም ወቀለዩ አትአመረ። ብዝሓት ድወል ዐረብ ወእስላም ለሰፊር አሜሪካ ዲብ እስራኤል ለሀበዩ ሸረሕ ሰቀያሁ። ተፋሲል አክባር። ዓደት ቀብር ነፈር ቅዱስ ሲኖዶስ ቤት ክስታን ኦርቶዶክስ ተዋህዶ ኤሪትርያ ወሊቀ ጳጳስ ሀገረ ስብከት ምግብ ብፁዕ አቡነ ጴጥሮስ ዮም 22 ፌብርዋሪ ተመት። ዲብ ኩለ ኤሪትርያ ለሀለያ ገዳማት ወአብያት ክስታን ምን ሰርላሊ እንዴ አንበተያ፣ 12 ዶል መደወን እንዴ አስመዐያ ጸሎት ወፍትሓት ለበጽሐ ዲብ ሀለያ፣ ሊቃውንቲ ውሉደ ክህነት ህዬ ዲብ ርእሰ አድባራት ቤት ክስታን ቅድስት ማርያም ስብሐታት ረቢ ጸሎት ወፍትሓት ለአበጽሖ ሐቆ ትመየው፣ ግናዘቶም ምን ቤቶም እንዴ ትበገሰት እብ ብፁዕ ወቅዱስ ፓትርያርክ ወብፁዓን ሊቃነ ጳጳሳት እንዴ ተሌት ዲብ ቱክቱግ ፖሊስ ትራፊክ እንዴ ትመርሐት ዲብ ርእሰ አድባራት ደብረ ጽዮን ቅድስት ማርያም ከም በጽሐት ዓደት ፍትሐት በጽሐት። እተ ሰብ መዝ ሕኩመት ለሐድረወ ዓደት ታሪክ ሐያት ብፁዕ አቡነ ጴጥሮስ ከም ትቀረአ፣ እብ ክቱብ ለትለአከት ልእከት ሐዘን ሐዋት ጸባሕያን አብያት ክስታን ናይ ካርጅ ወመንጠቀት ከም ትቀደመት፣ ልእከት ሐምዴ ወወዐዝ እብ ብፁዕ ወቅዱስ አቡነ ባስልዮስ ቀዳማይ ሳድሳይ ፓትርያርክ ርእሰ ሊቃነ ጳጳሳት ኦርቶዶክስ ተዋህዶ ቤት ክስታን ኤሪትርያ በጽሐት። እት ደንጎባ ህዬ ዓደት ስርሓ ዲብ ርእሰ አድባራት ደብረጽዮን ቅድስት ማርያም ከም ተመት፣ ዓደት ቀብር ዲብ ገዳም ቅድስተ ድንግል ማርያም ደብረ ሲና ገብአት። ብፁዕ አቡነ ጴጥሮስ ሐቆ ወፋት ብፁዕ ወቅዱስ አቡነ ዲዮስቅርዮስ ራብዓይ ፓትርያርክ ወብፁዕ ወቅዱስ አቡነ ቄርሎስ ሓምሳይ ፓትርያርክ ክልኤ ዶል ዐቃቤ መንበር ቅዱስ ፓትርያርክ ኦርቶዶክስ ተዋህዶ ቤት ክስታን ኤሪትርያ እንዴ ገብአው ከም ከድመው ልትአመር። እምበል እሊ፣ ኦርቶዶክስ ተዋህዶ ቤት ክስታን ኤሪትርያ እንዴ ወከለው ዲብ ዐባይ ናይ ወጠን ወእድንያይ ሙእተመራት ሻረከው። ነፈር ቅዱስ ሲኖዶስ ቤት ክስታን ኦርቶዶክስ ተዋህዶ ኤሪትርያ ወሊቀ ጳጳስ ሀገረ ስብከት ምግብ ብፁዕ አቡነ ጴጥሮስ ዲብ ዮም 20 ፌብርዋሪ ዲብ 86 ሰነት ዕምሮም እብ ሕማም ትወፈው። ዲብ እስብዳልየት ነቅፋ ምን ምዴርያት ነቅፋ ወአዶብሐ ለመጸው 161 መሻክል ረአይ ለዐለ እግሎም መዋጥኒን ዲብ ዮም 16 ወ17 ፌብርዋሪ ዐመልያት ናጄሕ ገብአ እግሎም። ለበርናምጅ ለመርሐ በዐል መቅድረት ሕክምና ዕንታት ዶክቶር እዮብ በየነ እተ ሀበዩ ሐብሬ፣ እግል 1635 ፍሑሳት ዕንታት ክም ገብአ እንዴ ዘክራ፣ ለዐመልየት ለገብአ እግሎም እብላ ገበይ ክም መጸው ሐበራ። ዲብ እስብዳልየት ዐመልያት ዕንታት እግል ራብዐይት ኢነት ክም ገብአ እንዴ ዘክራ፣ ለተርፈው ደዋ ግላኮማ ክም ተህየበው ወእግል ናዙር ክም ትቀየሰው ሸርሐ። መትነፈዐት ዲበ ሀበዉ ረአይ፣ ቀደም እላ ከረን ወአስመራ እንዴ ጌሰው አረይ ተዐብ ወከሳር ማል ገብኦ ክም ዐለው እንዴ ሐበረው፣ ምን ቅሩብ ዐመልያት ምን ገብአ እግሎም ውዛረት ዓፍየት ወሰብ ሽርከታ ሐመደው። መስኡል እዳረት ወማልየት እስብዳልየት ነቅፋ ሰይድ ዮናታን ወልዱ እብ ጀህቱ፣ ቀደምላ ዐመልያት ዲብ እስብዳልያት ነቅፋ፣ መርከዝ ዓፍየት ድሪት ወዕያዳት በቅላ ወአግራዕ ፍሑሳት ዕንታት ከም ገብአ ወእብ አሳስ እሊ ለዐመልያት ፍገሪት ክም ሀበ አትአመረ። ልጅነት አከዶት ሕቁቅ ወአስረቶት ዐዋዲ ዴራይ አቅሊም ግብለት ዲብ ሰርገል በራምጃት ለረከዘ መሕበር ጎማት ዲብ መንደፈራ ሰርገለት። ተፋሲል ለኸበር ምን አደም ሳልሕ አቡ ሐሪሽ ታብዑ። ልጅነት ደማን ሕቁቅ ወአስረቶት ዐዋዲ ዴራይ አቅሊም ግብለት ዲብ ዶር ጀሃት ቃኑንየት ዲብ ሰርገል በራምጅ ለአተንከበ መሕበር ጎማት እት ዮም 20 ፌብርዋሪ ዲብ መንደፈረ ወዴት። እታ አንፋር ውዛረት ዐድል፣ ፖሊስ ወአምን ለሐድረው ዲብ በራምጅ ርኢስለ ልጅነት አሰይድ ቃልአብ ተስፈስላሴ፣ ዕሙማይ ቴለል ዐዋዲ ዴራይ እብ ደረጀት ወጠን ወአቅሊም ዲቡ ተውዴሕ ክምሰል ሀበ፣ አድመኖት ሕቁቅ ወጋብሆት ዐዋዲ ዴራይ ዲብ አከዶት ደማነት ወተጠውር ወጠን ዶሩ ቀሊል ሰበት ኢኮን፣ ጀሃት ቃኑንየት ሐዞቶም እግል ለአግዱ ትፋና። ህድግ እት ቅድየት አጀኒት፣ ህድግ እት ቅድየት መስተቅበል ኤረትርያ ክምሰልተ ለሐበረ መስኡል ፈረዕ ዓፍየት አቅሊም ግብለት ዶክቶር አማንኤል ምሕረተአብ፣ ፈሀም መጅተማዕ እንደ ዋቀልና፣ ለዲብ መዓያ ሳብቅ ለዐለ ዐዋዲ ዴራይ ሕበር እግል ንጋብሁ ትላከ። ነፈር ምግባይ መክተብ ውዛረት ዐድል አሰይድ ሕሩይ በራክ እብ ጀሀቱ፣ ኤረትርያ አስረቶት ኪደት ሕቁቅ አጀኒት ወአዋልድ አንሳት ለከስስ ሐምስ እድንያይ ወሰለስ ናይ መንጠቀት እትፋቃት እቱ ክምሰል ፈረመት ወክም ሳደቀት እቱ እንደ ሐበረ፣ ዐዋዲ ዴራይ ጀራይም ሰበት ቱ፣ ዲብ አብደዮቱ ክል መዋጥን ሐዞቱ እግል ለአውፌ ትላከ። መሻርከት እብ ጀሀቶም፣ ክሽቦ፣ ህዳይ ንእሽ ወብዕድ ዐዋዲ ኤዝያይ፣ ቃኑንየት መስኡልየት ሰበት ለአረፌዕ፣ እትሊ ጀራይሙ ለሻርኮ አንፋር እንደ ትሌለው፣ ዲብ ቀደም ቃኑን እግል ልብጠሮ እንደ ትፋነው፣ ለጎማት ዲብ ድግጊት እግል ትትከሬ አተንበሀው። እብ መዓወነት አፍርዐት ውዛራት ዐመል ወመንገፎ እጅትማዕየት፣ ዓፍየት ወመሕበር ወጠን አዋልድ አንሳት እንደ ትየመመት ለትሸቄ ልጅነት ደማነት ሕቁቅ ወአስረቶት ዐዋዲ ዴራይ አቅሊም ግብለት ዲብ ሰነት 2018 ለተአሰሰት ተ። ነሐምደከ አደም ሳልሕ አቡ ሐሪሽ። ዓደት ሕፍዘት ዕጨይ ወሐይዋናት ከደን እግል ልተረድ እብ ሕበር እግል ልትከደም መስኡል መራቀበት ዕጨይ ወሐይዋናት ከደን እት አቅሊም ግብለት በሐር ቀያሕ ናኢብ ኮርፕራል መሐመድ አሕመድ አትፋቀዳ። ዲብላ አቅሊም ምስላ ሀላ ሕዲና ርዝቅ ዕጨይ እብ አትመጣወሮት ዛሂረት ሰሬት ዕጨይ ለተአስፍ ክምታ እንዴ አሸራ፣ ለጸንሐ ዓዳት ሕፍዘት ዕጨይ ወሐይዋናት ከደን እግል ለአተላሌ ዶር ምጅተማዕ ወጀሃት ሕኩመት እግል ልትወቀል አትፋቀዳ። ናይብ ኮርፕራል መሐመድ እንዴ ወሰካ፣ ሰሬት ዕጨይ እግል ልትከራዕ እብ አሳስ አዋጅ ሕፍዘት ዐማር ቃባት ወሐይዋናት ከደን ልትከደም ክም ሀላ እንዴ ሐበራ፣ እት ለሐልፋ ክልኤ ወሬሕ እባ ገብአ ወራታት መራቀበት ለአትጸበጠው ቅራመት ክም ገብአት ዲቦም ሸርሐ። ዲብ ደንጎበ ህዬ እት በዜሕ መጽእ ለሀላ ሰሬት ዕጨይ ለለአጀርዩ ደማር እንዴ ኢከብድ እግል ዳፍዖቱ ኩሉ ጀሃት እብ ፈዛዐት እግል ልሻርካ አትፋቀዳ። ዴፍዐት ደራይብ እብ አሳስ አዋጅ ዕልብ 62 ዝባር 1994 ናይ አማን እተዮም እንዴ አተአመረው፣ ለአወጅቦም ደራይብ ዲብ ወቅቱ እግል ልድፍዖ መስኡል ፈሬዕ እተይ ቀበት ዐድ አቅሊም ምግብ አሰይድ መኮነን በረክተአብ አትፋቀዳ። ዴፍዐት ደራይብ ዲብ ሰለስ ክም ልትከፈሎ እንዴ ሐበራ፣ እብ አወለይት ደረጀት ለልትአመሮ ዐፍወን፣ እት ክል ሰነት ምን ኦሮት ምልዮን ናቅፋ ወለዐል፣ ካልአይት ደረጀት እት ክል ሰነት ምን 200,000 አስክ ኦሮት ምልዮን ናቅፋ፣ ሳልሰይት ደረጀት ህዬ አስክ 200,000 ናቅፋ እተይ ለቦም ክምቶም እንዴ ሐበራ፣ ዲብ አወለይት ደረጀት አስክ 1300፣ ዲብ ካልአይት ደረጀት ዝያድ 18,000፣ ዲብ ሳልሰይት ደረጀት 43,000፣ ከምሰልሁመ 38,000 ለለአተጅሮ ዴፍዐት ደራይብ ክም ሀለው ወደሐ። ደራይብ ኢትደፈዐ ምን ገብእ፣ እብ ቃኑን ጀሪመት ዕልብ 365 ቅራመት ግሩሽ ወስጅን ክም ሰብብ ለሐበረ አሰይድ መኮነን፣ ዲብ አወለይት ደረጀት ምን ጀንዋሪ አስክ አፕሪል፣ ካልአይት ደረጀት ምን ጀንዋሪ አስክ ማርስ፣ ሳልሰይት ደረጀት ህዬ ምን ጀንዋሪ አስክ ፌብርዋሪ ዲብላ ሀላ ወቅት ለአወጅቦም ደራይብ ከም ደፍዖ ሸርሐ። ወራታት ድፍዓት ደራይብ ወጀማርክ እብ አሳስ ምን ሰነት 1994 እንዴ አንበታ ለፈግረ ቀዋኒን ወአዋጃት መክተብ እተይ ቀበት ዐድ ከም ገብእ፣ እሊ እግል ልትመም ህዬ እብ ደረጀት አቅሊም ሐምስ መክተብ እንዴ ትፈተሐ ዲብ ክድመት ክም ሀላመ ሸርሐ። ናይላ መጽእ በራምጅላ ፈሬዕ እብላ ከስስ አሰይድ መኮነን ብዝሔ ዴፍዐት ደራይብ ዋጅብ ዋዴሕ እግል ልግባእ፣ መቅድረት አዳም ዲብ ራቴዕ አካን ወዝዖት፣ ከምሰልሁመ ንዛም ድፍዓት ደራይብ ወጀማርክ ለለአትሐዜ አትሓያስ ውድየት፣ ለአግደ ወራታት ክምቱ ሐበረ። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐበ ብኩም እብ ድግማን። ቅዋት ጀው ፓኪስታን ዮም 22 ፌብርዋሪ ዲብ ሕዱድ ዐዱ ለክፍ ጥያራት ከም ወዴት ሕኩመት አፍጋኒስታን ሸኬት። ውዛረት ድፋዕ አፍጋኒስታን ዲበ አፍገረቱ ሸሬሕ ለህጁም ስያደት ዐዳ ወእድንያይ ቃኑን ለአከይድ ከምቱ እንዴ ሸርሐት እብ ሽደት ትቃወመቱ። እበ ለክፍ ዐስሮታት ከም ጃርሐው ወትቀተለው ለአሸርሐት ውዛረት ድፋዕ አፍጋኒስታን፣ ዴሻ ዲባ ትወጣ እግሉ ወክድ መርባቱ ከም ለአቀስን ሐዘረት። ምናታ ውዛረት እዕላም ፓኪስታን ዲባ አፍገረቱ ሸሬሕ ለእብ ዴሻ ዐዳ ገብአ ህጁም፣ ዲብ ድራሰት ስለላ ለተንከባ ወዲብ ሐሽምት እርሃብ ለአተጅሃ ክምቱ ሸርሐት። ለለክፍ በሊስ ዲብ መአንበት ናይ እሊ ወሬሕ ዲብ መዲነት እስላም አባድ ዲብ ሀላ ጃሜዕ ለገብአ ህጁም እንትሓር ክምቱ ለውዛረት እብ ተውሳክ አትአመረት። አፍጋኒስታን ወፓኪስታን ዲብ ወሬሕ ኦክቶበር 2025 ፍንጌ ዴሽ ገብእ ለዐለ ደግሽ እግል ልብጠር እብ ዜረኖት ቱርክ ወቀጠር እትፋቅ አብጠሮት ዘብጥ ክም ወደያ ልትዘከር። ምናተ አተላላይ ናይላ እትፋቅየት እግል ለአክዳ፣ ዲብ ቀጠር ወቱርክ ወስዑድያ ለገብአ ጅህድ ዲብሎማሲ ፍገሪት ክም ኢትረከበት ምኑ ተቃሪር ለአፍህም። ዝያድ 2500 ኪሎ ሜትር ሕዱድ ለበን አፍጋኒስታን ወፓኪስታን እብ እርሃብ ሕድ ሻክያት ክም ዐለያ ልትሀደግ። ረኢስ ዶናልድ ትራምፕ ምነ ገብአት ትግባእ ደውለት ዲብ አሜሪካ ለልአቴ ፈርያት ቅሩሩ ለዐለ ናይ 15 ምእተይት ከም ወቀለዩ አትአመረ። እሊ ወሱክ ጀማርክ እሊ ዲብ ፍዕል እግል ልውዓል ረኢስ ትራምፕ ዲብ መሕበራይ ሚድያ ዲባ ነሽረዩ ክቱብ ሐበረ። እምበል እሊ ዲባ ተሌ አውርሐት ዲብ ቃኑን ለተንከባ ጀማርክ ሐዲስ ክም ለአፈግር ሸርሐ። ቤት ፍርድ ለዓሊት አሜሪካ፣ ርኢስ ትራምፕ ልተብዑ ለሀላ ናይ ጀማርክ ዐገል ምን ቃኑን በራቱ እት ልብል ዲብ ዮም 20 ፌብርዋሪ ከም ቀረራ ልትዘከር። ለቤት ፍርድ ርኢስ ትራምፕ ዲብ ተረብ ፈርያት ኩለን ሰብ ሽርከት ትጃረት አሜሪካ እምበል እጃዘት ምጅልስ አሜሪካ እግል ልወስክ ናይ በይኑ ስልጠት ክም አለቡ ወደሐት። ብዝሓት ድወል ዐረብ ወእስላም ለሰፊር አሜሪካ ዲብ እስራኤል ማይክ ሃካቢ፣ እስራኤል ለበዝሐ ክፋል ምግባይ ምፍጋር ጸሓይ እግል ትራቅብ ሐቅ ከም በ ለሀበዩ ሸሬሕ ሰቀያሁ። ለሰፊር ዲባ ወደያ መቃበለት፣ እስራኤል ምን ነሀር ኒል አስክ መሓዝ ኢፍራጦስ ዲባ ሀላ እርድ ናይ ስያደት ሐቅ ከም በ ሸርሐ። ምስር፣ ኡርድን፣ ስዑድያ፣ ቀጠር፣ ኩዌት፣ ዑማን፣ ባሕሬን፣ ልብናን፣ ሶርያ፣ ፈለስጢን፣ ኢንዶኔዝያ፣ ፓኪስታን ወትርክ ለብእተን ድወል ዲባ አፍገርያሁ ሸሬሕ ሕበር፣ ለእብ ሰፊር አሜሪካ ለተሀየባ ረአይ እድንያይ ቃኑን ወሜሳቅ መነዘመት ምጅልስ ቅራን ለአከይድ ወድድ ሐል ክልኤ ደውለት ክምቱ አትዐገበያ። ለድወል እምበል እሊ፣ እስራኤል ዲባ ጽቡጥ ለሀላ እርድ ፈለስጢን ልግባእ ወእርድ ድወል ዐረብ ብዕዳት ናይ ስያደት ሐቅ ክም አለባ ወደሐያ። እሊ ክእነ ዲብ እንቱ፣ መሕበር ድወል ዐረብ፣ መነዘመት መዓወነት እስላም ወቤት ጎማት መዓወነት ከሊጅ ዐረብ ለብእተን መነዘማት መንጠቀት ለእብ ሰፊር አሜሪካ ለተሀየባ ሸሬሕ ሰቀያሁ። ከሐይሳም ወሐይሳት ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። ዓደት ቀብር ነፈር ቅዱስ ሲኖዶስ ብፁዕ አቡነ ጴጥሮስ ዮም 22 ፌብርዋሪ ተመት። ዲብ እስብዳልየት ነቅፈ እግል ዝያድ 160 መዋጥን ዐመልያት ዕንታት ገብአ። ልጅነት አከዶት ሕቁቅ ወአስረቶት ዐዋዲ ዴራይ አቅሊም ግብለት መሕበር ጎማት ሰርገለት። ቅዋት ጀው ፓኪስታን ዲብ ሕዱድ ዐዳ ለክፍ ከም ወዴት ሕኩመት አፍጋኒስታን ሸኬት። ረኢስ ዶናልድ ትራምፕ ዲብ ፈርያት ቅሩሩ ለዐለ ጀማርክ ዲብ 15 ምእተይት ከም ወቀለዮ ተአመረ። ብዝሓት ድወል ዐረብ ወእስላም ለሰፊር አሜሪካ ዲብ እስራኤል ለሀበዩ ሸሬሕ ሰቀያሁ። ሓይሳም ወሓይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዓት በኪተት ዲብ ንተምኔ ንሰራሕ።